ཨོཾ་ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ་ཡི་གསོལ་བ་འདེབས་སོ། བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་གསན་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་ཚོགས་པ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་ཉམས་ལེན་ནི་གསུང་ཆོས། དྭགས་པོ་ཐར་རྒྱན་ནི་ནང་ང་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། ཅེས་གསུངས་པ་ནང་བཞིན་ནི། སྤྱི་སྡོམ་དྲུག་ཡོད་མཁན་ནི་ནང་ནས་ད་ང་དང་དང་པོ་ཀ་བོ་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་ནི་སྐོར་ལ་མང་ཉུང་ཅིག་ཞུ་གྲུབ་སྟེ། འོ་ད་དེ་རིང་ང་དང་ལེའུ་གཉིས་པ་རྟེན་མི་ལུས་རིན་ཆེན་གསུང་བ་མཛད་མཁན་ནི་སྐབས་ཡིན་ནའང་ཡིན་ནོག། འོ་དེ་བོ་ལ་དེ་ནི་སྡོམ་མི་ནང་ང་དལ་བ་དང་ནི་འབྱོར་བ་དང་ཡིད་ཆེས་འདོད་དང་དང་བ་སྟེ། ལུས་ནི་གཉིས་དང་སེམས་ནི་གསུམ། དོན་ལྔ་ཡིས་ནི་རྟེན་མཆོག་བསྡུས། གསུང་བ་མཛད་དེ་ད་ང་དང་མི་ལུས་རིན་ཆེན་ཞུ་མཁན་པོ་གཙོ་བོ་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་ཏེ་ཡོད་མཁན་ནི་དེ་ནི་ཆ་རྐྱེན་ལྔ་བོ་ང་དང་ཚང་ན་འོ་ད་དེ་བོ་ལ་དེ་ནི་མི་ལུས་རིན་པོ་ཆེ་ཟེར་ཏེ་ཞུ་བ་ནོག་གསུང་བ་མཛད་དེ་ཀྱག། ད་དེ་བས་ན་ནི་དེ་ནི་ང་དང་ད་སྔོན་ལ་དལ་བ་ཞུ་མཁན་པོ་དེ་ནི་ག་ཟུག་ག་དལ་ཏེ་ནོག་ཞུ་ན་མདོ་དྲན་པ་ཉེར་བཞག་གི་ནང་ང་། དམྱལ་བ་ཡི་དྭགས་དུད་འགྲོ་དང་། ཀླ་ཀློ་ཚེ་རིང་ལྷ་དང་ནི། ལོག་ལྟ་སངས་རྒྱས་ཀྱིས་སྟོང་པ། ལྐུགས་པ་འདི་དག་མི་ཁོམ་བརྒྱད། གསུང་བ་མཛད་དེ། དེ་ཙོགས་སི་མི་ཁོམ་པའི་གནས་བརྒྱད་ལ་མ་སྐྱེ་བ་ཆོས་སྒྲུབ་ཅེས་སི་སྐལ་བ་ཡོད་པ། ཆོས་སྒྲུབ་ཅེས་སི་དུས་ཐོབ་སྟེ་ཡོད་མཁན། ཆོས་སྒྲུབ་ཅེས་ལ་ཁོམས་ཏེ་ཡོད་མཁན། ལོང་ཡོད་དེ་ཡོད་ན་དེ་བོ་དེ་ནི་ང་དང་དལ་ཏེ་ཡིན་ནོག་ཟེར་ཏེ་གསུང་བ་མཛད་མཁན་དང་དལ་བ་བརྒྱད་དེ་སྐོར་ལ་ཞུ་གྲུབ་སྟེ་ཡིན། ད་དེ་རིང་ང་དང་ཡི་ཁ་ནས་འབྱོར་བ་བཅུ་ཡི་སྐོར་ལ་ཞུ་ཅེས་ཡིན་ནོག། ད་འབྱོར་བ་བཅུ་ཞུ་མཁན་པོ་དེ་ནི་གོ་མ་ང་དང་རང་འབྱོར་ལྔ་དང་གཞན་འབྱོར་ལྔ་ཟེར་ཏེ་གསུངས་ནོག། ད་དོན་དག་པོ་ཅི་ཡིན་ཀྱག་ཞུ་ན། རང་རང་སོ་སོའི་ངོས་ནས་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་ནང་གཞན་ལ་བརྟེན་ཏེ་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་བསྡོམས་ཏེ་བཅུ་ཡོད་ཀྱག་ཟེར་ཏེ་གསུངས་ནོག། ད་གསུངས་པ་ས་ནས་དེ་ཙོགས་སེ་དེ་ནི་ང་དང་ད་གོ་མ་དེ་ནི་ག་ཟུག་ད་ཕྱག་དཔེ་ཁོ་རའི་ནང་ང་ད་གོ་མ་དེ་བོ་གསུངས་པ་མཛད་དེ་འདུག་པ། འབྱོར་བ་བཅུ། འབྱོར་བ་བཅུ་ནི་རང་འབྱོར་ལྔ་དང་གཞན་འབྱོར་ལྔ་སྟེ་བཅུ། འོ་ད་དེ་བས་ན་ནི་དེ་ནི་གོ་མ་ང་དང་རང་ལ་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་བོ་ཅི་ཡིན་ཀྱག་ཞུ་ན་རང་འབྱོར་ལྔ། དེ་ལ་རང་འབྱོར་ལྔ་ནི་ཇི་སྐད་དུ། མི་གཉིས་དབུགས་ཀྱི་དབང་པོ་ཚང་། ལས་མཐའ་མ་ལོག་གནས་ལ་དད། ཅེས་པ་རྣམས་སོ། ད་གོ་མ་དེ་ནི་ང་དང་ཅི་ཡིན་ཀྱག་ཞུ་ན་མི་གཉིས་གསུང་བ་མཛད་དེ། ད་མི་གཉིས་གསུང་བ་མཛད་མཁན་ནི་དོན་དག་པོ་དེ་ལ་མི་གཉིས་ནི་མི་རྣམས་དང་སྐལ་བ་མཉམ་པ་སྐྱེས་པ་དང་བུད་མེད་ཀྱི་དབང་པོ་དང་ལྡན་པའོ་གསུང་བ་མཛད་དེ་འདུག་པ། ད་ཅི་ཡིན་ཀྱག་ཞུ་ན་མི་གཉིས་ཞུ་ན་གོ་མ་མི་ཞིག་ཡིན་དགོས་ས་ནོག་གསུང་བ་ནོག། མེད་ཀ་མེད་ཀ་འོ་ཁྱེད་ལྟ་ན་མི་བོ་ལ་དེ་ནི་ང་དང་ད་བུ་ཚ་ནང་བུ་མོ་ག་ཟུག་ཞིག་ཡིན་ནའང་མི་འགྲིག་ཅེས་ཅང་མེད་དེ་ནོག། བུ་ཚ་ཡིན་ནའང་འདྲ་བུ་མོ་ཡིན་ནའང་འདྲ་དེ་ནི་དབང་པོ་ཚང་སྟེ་ཡོད་མཁན་ཅིག་ཡོང་དགོས་ས་ནོག། ད་དེ་ནི་གཉིས་པའོ། ཡུལ་དབུས་སུ་སྐྱེ་བ་ནི། སྐྱེས་བུ་དམ་པ་རྣམས་ལ་བསྟེན་དུ་ཡོད་པའི་སར་སྐྱེ་བའོ་གསུངས་པ་མཛད་དེ་འདུག་པ། ད་སྐྱེས་བུ་དམ་པ་ཞུ་ན་དེ་ནི་ག་ཟུག་ང་དང་བདེན་པའི་བསམ་བཞིན་སྲིད་པར་སྐྱེ་བ་ལེན་ཏེ་ཡོད་མཁན། འོ་ད་དེ་ནི་སངས་རྒྱས་སི་བྱིན་གྱིས་བརླབས་པ་མཛད་དེ་ཡོད་མཁན་ནི་ དེ་ནི་ང་དང་བླ་མ་དགེ་བའི་བཤེས་གཉེན་འོ་ག་ཟུག་ཅིག་ཡོད་ན་དེ་ཙོགས་སེ་ཆོས་སི་ཚིར་ཀ་བདེ་མོ་ཅོས་སེ་བསྟན་ན་མཛད་མཁན། ཆོས་སི་ལམ་ཁྲིད་ད་མཛད་མཁན་འོ་དེ་ཙོགས་སེ་དེ་ནི་ང་དང་ཡོད་ཚད་ཀ་མེད་ཀ་མེད་སྐྱེ་བོ་ས་ནོག་གསུངས་ནོག། གཉིས་པ། དེ་ནི་དབང་པོ་ཚང་བ་ནི་གླེན་པ་དང་ལྐུགས་པ་མ་ཡིན་པ་སྟེ་དགེ་བའི་ཆོས་སྒྲུབ་པའི་སྐལ་བ་ཡོད་པའོ། འོ་ད་གསུམ་པ་དབང་པོ་ཚང་ཞུ་ན་མཉམ་པོ་དེ་ནི་ང་དང་གླེན་ཞིང་ལྐུགས་པ་མ་ཡིན་མཁན་ཡིན་དགོས་ས་ནོག་གསུངས་ནོག། ད་གླེན་པ་ཞུ་ན་ང་དང་ནམ་རྒྱུན་གྲུང་པོ་མེད་མཁན་པོ་ད་གླེན་པ་ཟེར་ཏེ་ཞུ་ནོག། མི་ཁ་ཅིག་ཡོང་ན་ང་དང་པ་མ་ནེ་ཅི་ཆོག་ག་རིག་པ་མང་སྟེ་སྡུག་པོ་ན་ནི་སྡུག་པོ་ཅང་གང་མ་ནེ་རྒྱུས་མ་སོང་མཁན་དེ་ཟུག་ཡིན་ན་འགྲིག་ག་མ་ནོག་ཞུ་ནོག་ད། དེ་ནི་ང་དང་ལྐུགས་པ་ཡིན་ནའང་འགྲིག་ག་མ་ནོག། དེ་ན་ནི་ད་ང་དང་གླེན་པ་ཞུ་མཁན་པོ་སྤྱིར་བཏང་ད་གྲུང་པོ་དེ་ནི་ག་ཟུག་ཡིན་མཁན་ཅིག་ཡིན་དགོས་པ་སང་གྲུང་པོ་ལ་ད་ང་དང་ན་མི་སྣ་ཚོགས་ཤིག་ཡོང་ཅེས་ནོག། འོ་ཡིན་ནའང་དེ་ལ་ནི་གྲུང་པོ་བོ་ཆོས་སི་ཐོག་ག་གྲུང་པོ་ཡོད་མཁན་ཅིག་ཡོང་དགོས་ས་ནོག་ཟེར་ཏེ་གསུངས་ནོག། ད་དེ་མ་ནེ་གཞན་ང་དང་འཇིག་རྟེན་ནི་མི་ཡང་མགོ་སྐོར་བཏང་ཅེས་བྱས་ན་གྲུང་པོ་ཡོང་ང་ནོག། ཚོང་མི་འདྲ་མི་འདྲ་བཏང་སྟེ་མི་ཡང་མགོ་སྐོར་བཏང་ཅེས་དང་། འོ་ད་དེ་ནི་ང་དང་ག་ནས་ག་རུ་ང་དང་སྤྱང་པོ་ན་མཉམ་པོ་ལ་ཤོས་ཏེ་དེ་ནི་ག་ཟུག་རང་ཁེ་བཟང་ལེན་མཁན་དེ་ཟུག་མང་པོ་ཡོང་ནོག། ད་དེ་ཙོགས་པ་དེ་ནི་ང་དང་གྲུང་པོ་ཅང་དེ་ཧ་ལས་ཤེས་སེ་གྲུང་པོ་ཞིག་མིན་ཀྱག། ཡིན་ནའང་གཙོ་བོ་ཆོས་སི་ཐོག་ལ་དེ་ནི་ང་དང་གྲུང་པོ་ཡོད་མཁན་ཅིག་ཡིན་དགོས་ས་ནོག། ཆོས་སི་དེ་ཀ་བོ་ན་གསུང་བ་མཛད་མཁན་ནི་དོན་དག་ཚང་མ་བདེ་མོ་ན་མཉམ་པོ་སླ་མོ་ན་མཉམ་པོ་རྒྱལ་ལ་ན་མཉམ་པོ་ཧ་གོ་ཐུབ་མཁན་ནི་དེ་རིག་པ་གྲུང་པོ་ཅན་ཅིག་ཡོང་དགོས་ས་ནོག་ཟེར་ཏེ་ད་གྲུང་པོ་རང་དེ་ནི་ལྐུགས་པ་མ་ཡིན་མཁན་ཡོང་དགོས་ས་ནོག་གསུང་བ་མཛད་མཁན་པོ་དབང་པོ་ཚང་བ་ཞུ་མཁན་ནི་ན་ཡིན་ནོག། ད་བཞི་པ་བོ་དེ་ནི་ཅི་ནོག་ཟེར་ན། གནས་ལ་དད་པ་ཟེར་ཏེ་གསུང་བ་མཛད་དེ་འདུག། གནས་ལ་དད་པ་ནི་སྟོན་པས་གསུངས་པའི་གི་དམ་ཆོས་འདུལ་བ་དཀར་པོའི་ཆོས་ཐམས་ཅད་ཀྱི་གནས་སུ་གྱུར་པ་ལ་དད་པའོ། ད་ཡིན་པས་ན་དེ་ནི་དག་ས་ང་དང་ཡིན་ན་སངས་རྒྱས་བཅོམ་ལྡན་འདས་སི་གསུང་བ་མཛད་མཁན་ནི་དམ་པའི་ཆོས་འདུལ་བ་ཟེར་ད་བདེན་པའི་སངས་རྒྱས་སི་དེ་ནི་ཆོས་མ་མང་པོ་གསུང་བ་མཛད་དེ་ནོག། དེ་ཙོགས་སེ་གསུང་བ་མཛད་མཁན་ཚང་མ་དེ་ནི་ག་ཟུག་ང་དང་སེམས་དེ་ནི་གྱོང་པོ་ཁྱེར་ཏེ་ན་འདུལ་ཅེས་སི་ཐབས་ལ་གསུང་བ་མཛད་མཁན་ནི་དེ་དེ་ནི་ཚང་མའི་ནང་ང་དེ་ནི་མ་དད་པ་ཡོད་མཁན་ཅིག་ཡོང་དགོས་ས་ནོག། གཙོ་བོ་སངས་རྒྱས་སི་གསུང་ལ་དད་པ་ཡོད་མཁན་ཅིག་ཡོང་དགོས་ས་ནོག་ཟེར་ཏེ་གསུངས་འདུག་པ། ད་ཨི་བོ་གཅིག་པོ་མིན་པ་དེ་ནི་གནས་ལ་དད་པ་ཞུ་མཁན་པའི་ནང་ཅི་ཞུ་ཆོག་ག་རེད། དེ་ནི་ག་ཟུག་གཙོ་བོ་རང་རང་སོ་སོ་དེ་ནི་བླ་མའི་དེ་ནི་གདམས་ངག་ག་ཟུག་ཞིག་སལ་ལ་ཡོད་ན་ཡང་འོ་ད་དེ་གདམས་ངག་པོའང་གཙོ་བོ་སངས་རྒྱས་སི་དེ་ནི་གསུང་བ་མཛད་མཁན་ནི་གདམས་ངག་ཅིག་ནང་འབྲེལ་ཏེ་གསུང་བ་ནོག། དེ་ཟུག་གི་དེ་ནི་གསུང་བ་ན་མཉམ་པོ་དེ་གདམས་ངག་པོའང་དེ་ནི་བདེན་པའི་རང་སངས་རྒྱས་སི་གསུང་རང་ཡིན་བསམ་མཁན་ནི་དེ་ནི་ཐུགས་བསམ་མ་དད་པ་ཆེན་མོ་ཞིག་ན་མཉམ་པོ་ཉམས་ལེན་ཅོ་དགོས་ཤེས་མ་ཁག་ཆེན་མོ་ཡིན་ཀྱག། དེ་ན་མཉམ་པོ་ད་ལས་ཀྱི་མཐའ་མ་ལོག་པ་ཞུ་མཁན་ནི་ལྔ་པ་བོ་ཡིན་ཀྱག། ད་ལས་ཀྱི་མཐའ་མ་ལོག་པ་ཞུ་ན་ཚེ་འདི་ལ་མཚམས་མེད་པའི་ལས་མ་བྱས་པའོ་ཟེར་གསུང་བ་མཛད་དེ་འདུག། མི་ཚེ་འདི་ནས་ཀ་ཞུ་ན་མཉམ་པོ་ཀ་བོ་ང་དང་རང་ཆོས་ཞུ་སའི་བླ་མ་ཞིག་ཡོད་འགྲོ། འོ་དེ་ནས་ཀ་ནས་ང་དང་ཡིན་ན་མི་ཚེ་བའི་ཀ་ཆོས་ཅོ་ཅེས་སི་འགོ་འཛུགས་ཅོ་ཡོད་ན་དེ་མི་ཚེ་བའི་ཀ་དེ་ནས་ག་ཟུག་ང་དང་ཁོའི་སྔན་ལ་ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་རྒྱལ་བའི་སྐུ་ལ་ངན་སེམས་ཀྱི་ཁྲག་ཕྱུང་བ། དེ་ན་ཚོ་དགེ་འདུན་གྱི་དབྱེན་བྱེད་པ་ཟེར་ཏེ་དེ་ན་མཚམས་མེད་ལྔ་ཡི་ལས་མ་ནས་མ་བསགས་མཁན་ཅིག་ཡོང་དགོས་ས་ནོག་ཟེར་ཏེ་གསུང་བ་མཛད་དེ་འདུག། འོ་དེ་བོ་ལ་ད་ཅི་ཡིན་ཀྱག་ཞུ་ན་རང་རང་སོ་སོའི་ངོས་ནས་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་བོ་ཡིན་ནོག་གསུངས་ནོག། དང་པོ་མི་ཡིན་དགོས་མཁན། མི་བོའི་ནང་སྐྱེས་པ་དང་བུད་མེད་ཀ་བོ་ཡིན་ནའང་འགྲིག་ག་ནོག་གཅིག། གཉིས་པ་ང་དང་ཡུལ་དབུས་སུ་སྐྱེ་བ། འོ་ད་ཡུལ་དབུས་སུ་སྐྱེ་བ་ཞུ་མཁན་པོ་ལ་དེ་ནི་ང་དང་ཡུལ་དབུས་སྣ་ཁ་གཉིས་ཡོང་བ་ནོག། དེ་ནི་ས་ཚིགས་སུ་སྐྱེ་བ་དང་ཆུ་ཚིགས་སུ་སྐྱེ་བ་ཟེར་ཏེ། ད་དེ་ནང་ནའང་གཙོ་བོ་ས་ཚིགས་སུ་སྐྱེ་ན་དེ་ནི་དག་ས་ང་དང་རྒྱ་གར་རྡོ་རྗེ་གདན་ཡུལ་དབུས་ཡིན་ཟེར་ཏེ་གསུང་བ་ནོག། ད་དེ་གཅིག་པོ་མ་ནི་མིན་པ་གཙོ་བོ་ཆུ་ཚིགས་སུ་ཆ་དེ་ན་གནས་སྐབས་ན་དེ་ནི་ཀ་རུ་སངས་རྒྱས་སི་ཆོས་ཤིག་བསྟན་ན་ཡོད་ནའང་འོ་དེ་ས་ན་སྤེ་ཀ་སྐྱེ་དགོས་ཤེས་ཁག་ཆེན་མོ་ཡིན་ཀྱག། གཉིས། དེ་ནས་དབང་པོ་ཚང་བ་ཡིན་མཁན་ནང་གསུམ། དེ་ནས་སངས་རྒྱས་སི་གསུང་བ་མཛད་མཁན་ནི་སྟོན་པའི་གསུང་ལ་དེ་ནས་དད་པ་ཤུགས་ཆེན་མོ་ཡོད་མཁན་ནང་བཞི། འོ་ད་དེ་ནས་ང་དང་མཚམས་མེད་ལྔ་ཡི་ལས་བསགས་ཏེ་མ་བསགས་ག་ཡོད་མཁན་ཅིག་ལྔ། འོ་དེ་ལྔ་བོ་ཡོད་ན་དེ་ནས་རང་རང་སོ་སོའི་ངོས་ནས་ཆོས་སྒྲུབ་བྱེད་ལ་ཆ་རྐྱེན་ཚང་དགོས་ཤེས་ཅན་ནི་སྣ་ཁ་ལྔ་བོ་དེ་བོ་ཡིན་ནོག་ཟེར་ཏེ་གཅིག་སྐྱོད་ད། ད་དེ་བོ་ལ་རང་འབྱོར་ལྔ་ཞུ་ཡོད་ཀྱག། ད་གཞན་འབྱོར་ལྔ། གཞན་གྱི་འབྱོར་བ་ལྔ་ནི་སངས་རྒྱས་འཇིག་རྟེན་དུ་བྱོན་པ་དང་དམ་པའི་ཆོས་བསྟན་པ་དང་ཆོས་བསྟན་པ་རྣམས་ལ་གནས་པ་དང་། ཆོས་གནས་པ་རྣམས་ཀྱི་རྗེས་སུ་འཇུག་པ་དང་། གཞན་གྱི་ཕྱིར་སྙིང་བརྩེ་བར་བྱེད་པའོ། འོ་ད་ཅི་གསུང་བ་མཛད་མཁན་ཀྱང་ཞུ་ན། གཞན་ཞིག་ལ་བརྟེན་ཏེ་ང་དང་ཆ་རྐྱེན་ལྔ་ཚང་དགོས་ཤེས་ཅན་པོ། དེ་ནི་མགོ་མ་ཚང་མ་སང་སྔན་ལ་སངས་རྒྱས་འཇིག་རྟེན་དུ་བྱོན་དགོས་ས་ནོག་གསུང་བ་ནོག། སངས་རྒྱས་འཇིག་རྟེན་དུ་བྱོན་ཞུ་ན་སངས་རྒྱས་ཨི་འཇིག་རྟེན་ནི་ཁམས་མེད་ན་གོ་ཀ་ནི་མེད་པ་ཕེབས་དགོས་ས་ནོག། འོ་ད་དེ་ནི་ཕེབས་དགོས་ཤེས་ཅན་པོ་དེ་ནི་དེ་རིང་སང་ལོ་ཧ་ལམ་2600སྔན་ལ་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་སངས་རྒྱས་བཅོམ་ལྡན་འདས་ཕེབས་པ་མཛད་དེ་ནོག། འོ་དེ་ཕེབས་པ་ཙམ་ཞིག་གིས་འགྲིག་ག་མ་ནོག། གཉིས་པ་བོ་དེ་ནི་དམ་པའི་ཆོས་བསྟན་པ་དང་། ད་སངས་རྒྱས་སི་དེ་ནི་ག་ཟུག་ང་དང་གསུང་དེ་ནི་ནང་དེ་ནི་ང་དང་དམ་པའི་ཆོས་ད་བདེན་པའི་དེ་ནི་ད་ང་དང་རང་ངི་སེམས་རྒྱུད་ཚང་མ་དེ་ནི་གྱོང་པོ་ངན་པ་ཚང་མ་འདུལ་ཅེས་སི་ཐབས་ལམ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་གསུང་ཆོས་པོ་ཀ་ནི་མེད་པ་གསུང་དགོས་ས་ནོག་ཞུ་ནོག་བསྟན་པ་ཞུ་ན། ད་དེ་ནི་ག་ཟུག་བྱེད་སྟངས་ནི་ཨི་སངས་རྒྱས་བཅོམ་ལྡན་འདས་དེ་ནི་སང་དེ་ནི་ལོ་མང་པོའི་སྔན་ལ་དེ་ནི་ག་ཟུག་སངས་རྒྱས་བཅོམ་ལྡན་འདས་དགུང་ལོ་35སངས་རྒྱས་པའི་སྟིང་ནས་དེ་ནི་ཁོང་རྒྱ་གར་རྡོ་རྗེ་གདན་གྱི་པོ་བྱང་ཆུབ་ལྗོན་ཤིང་གི་སྐུ་མདུན་ལ་དེ་ནི་བཞུགས་སེ་མ་ནི་སངས་རྒྱས་སི་གསུང་ཆོས་ཞག་49ཚག་པ་མ་ནི་མ་གསུང་ཀྱག་ཟེར་ཏེ་ཞུ་བ་ནོག། འོ་ད་དེ་དེ་ནི་ང་དང་ཡིན་དག་ས་སྤྱིར་བཏང་ནས་ད་དེ་བོ་དེ་ནི་ཁོ་ད་ཅི་ཆོག་ག་རེ། བདེན་པ་བཞིའི་བརྗོད་བྱར་བཅོས་ཏེ་བསྟན་ཏེ་ཡོད་མཁན་ནི་དེ་ནི་ག་ཟུག་ང་དང་ཝཱ་ར་ཎ་སི་ཡང་མགོ་མ་གསུང་བ་མཛད་མཁན་ནི་གསུང་ཆོས་པོ་དེ་ནི་དམིགས་བསལ་ལས་ད་མ་ནི་མ་གསུང་ཀྱག་མ་ནི་གཞན་སངས་རྒྱས་བཅོམ་ལྡན་འདས་སི་དེ་ནི་གསུང་ཆོས་མ་ནི་མ་གསུང་མཁན་ཅིག་མ་ནི་མེན་ཀྱག། ཅི་ཡ་ཞུ་ན་དེ་ནི་ང་དང་དག་ས་རྡོ་རྗེ་གདན་ནི་དེ་ནི་མཆོད་རྟེན་ཆེན་མོའི་གཡས་གཡོན་ཚང་མའི་ཁ་སངས་རྒྱས་སི་དེ་ནི་མཛད་པ་འཕྲིན་ལས་མ་ཞག་རེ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 ་བདུན་ཕྲག་རེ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 ་ཨ་སྐྱང་མཛད་མཁན་ནང་ང་དང་མཇལ་རྒྱུ་ཡོད་དེ་ནོག་ལ། དེ་མ་ཚད་པའི་དེ་ནི་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་གསུང་བ་མཛད་མཁན་ནི་ཆོས་འཁོར་འོང་གི་ཞུ་ལན་མི་ནང་ང་དེ་ནི་བདུན་ཕྲག་དང་པོ་ནས་བདུན་ཕྲག་བདུན་ཚག་པ་སངས་རྒྱས་སི་མཛད་པ་འཕྲིན་ལས་ག་ཟུག་ཞིག་བསྟན་ཏེ་ཡོད་མེད། དེ་བས་ན་སྐབས་ལ་དེ་ནི་གསུང་ཆོས་ཅི་ཅི་སལ་ལ་མཛད་དེ་ཡོད་མེད་ཚང་མ་གསུང་བ་མཛད་དེ་ནོག། ཡིན་ན་ཡང་ད་ང་དང་གཙོ་བོ་ཡོངས་གྲགས་ལ་དེ་ནི་ག་ཟུག་སངས་རྒྱས་བཅོམ་ལྡན་འདས་སི་ཞག་49བ་སངས་རྒྱས་སི་གསུང་ཆོས་མ་སལ་ཀྱག་ཟེར་ཏེ་ཞུ་ཅེས་པོ་གཙོ་བོ་ང་དང་དེ་ནི་ཡུལ་ཝཱ་ར་ཎ་སི་ཡ་བདེན་པ་བཞིའི་བརྗོད་བྱར་བཅོས་ཏེ་གཙོ་བོ་དེ་ནི་དེའི་གསུང་ཆོས་པོ་སལ་ལ་མཛད་མཁན་པོ་དེ་ནི་དམིགས་བསལ་ལས་མ་སལ་ཀྱག་མ་ནི་གཞན་སངས་རྒྱས་སི་གསུང་ཆོས་མ་ནི་མ་སལ་ལ་བཞུགས་མཁན་དེ་ཟུག་ཞིག་མ་ནི་མེན་ཀྱག། སངས་རྒྱས་རྡོ་རྗེ་གདན་ལ་བདུན་ཕྲག་བདུན་ནི་རིང་ལའང་གསུང་ཆོས་སལ་ལ་མཛད་ཀྱག་པ་དེ་མ་ཚད་པའི་དེ་ང་དང་ཐེག་པ་ཆེན་པོའི་བསྟན་བཅོས་ཁ་ཅིག་གི་ནང་དེ་ནི་སངས་རྒྱས་སང་མ་ཡི་མངལ་དུ་བཞུགས་པའི་གནས་སྐབས་ན་དེ་ནི་ག་ཟུག་ང་དང་གསུང་ཆོས་མ་མང་པོ་གསུང་བ་མཛད་དེ་ཡོད་ཀྱག་ཟེར་ཏེ་ད་དེ་ཟུག་འང་གསུང་བ་ནོག། འོ་དེ་སྐྱོད་པ་སང་ད་སངས་རྒྱས་འཇིག་རྟེན་དུ་བྱོན་པ་ཙམ་ཞིག་འགྲིག་ཡ་མ་ནོག། སངས་རྒྱས་སི་དེ་ནི་ང་དང་གསུང་དམ་པའི་ཆོས་པོ་དེ་ནི་ང་དང་ཚང་མ་ལ་གསུང་དགོས་ས་ནོག་ཞུ་ནོག་གཉིས། ཆོས་བསྟན་པ་རྣམས་ལ་གནས་པ་དང་། ད་ཆོས་བསྟན་པ་ཙམ་ཞིག་འགྲིག་ག་མ་ནོག། ཆོས་པོ་བསྟན་མཁན་པོ་དེ་ནི་ཅང་གང་མེད་མཁན་ཅིག་སོང་སྟངས་སུ་ཡོད་ན་འགྲིག་ག་མ་ནོག། དེ་ནི་ཆོས་པོ་མ་ནི་རྒྱུན་མ་ཆད་པ་ཡོང་དགོས་ས་ནོག་ཟེར་ཏེ་གསུང་བ་ནོག། འོ་ད་དེ་སྐྱོད་པ་སང་ད་དག་ས་ང་དང་ལོ་རྒྱུས་ཀྱི་ཐོག་ནས་བསམ་བློ་བཏང་སེ་ཁྱེར་ན་ཡང་དེ་ནི་རྒྱ་གར་རེ་དེ་ནི་ས་སྐྱ་པོ་བདེན་པའི་རང་དེ་ནི་སངས་རྒྱས་བཅོམ་ལྡན་འདས་དངོས་སུ་ཕེབས་མཁན་ནི་ས་གནས་བྱིན་རླབས་པའི་ས་གནས་དེ་ན་ནང་དེ་ནི་ང་དང་དག་ས་རྒྱ་གར་རེ་ནང་དེ་ནི་ནཱ་ལེནྡྲའི་དེ་ནི་མཁས་གྲུབ་ཚང་མས་དེ་ནི་ག་ཟུག་ང་དང་དེ་གསུང་ཆོས་པོ་དེ་ནི་ག་ཟུག་ང་དང་རྒྱུན་མ་ནས་མ་ཆད་པ་དེ་བོ་ལ་དེ་ནི་ང་དང་ལག་ལེན་བཏང་རྒྱུ་ཡོད་མཁན་ཅིག། སངས་རྒྱས་སི་དེ་ནི་ག་ཟུག་སངས་ཀ་བོ་མྱ་ངན་ལས་འདས་ཚར་བའི་སྟིང་ནས་དེ་ནི་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་ཚང་མ་དེ་ནི་བཀའ་བསྡུ་མ་མང་པོ་མཛད་དེ་དེ་ནི་དེ་བོ་དེ་ནི་གསུང་ཆོས་ཚང་མ་ཡི་གེའི་ཐོག་ལ་ཕབ་པ་མཛད་དེ་ཡོད་མཁན་ནི་དེ་ནི་གསུང་རྒྱུ་ཀ་བོ་ཁྱེར་ཏེ་ན་ད་སངས་རྒྱས་སི་གསུང་དེ་ཙོགས་པོ་ཡོད་དེ་ནོག། སོང་པ་སང་ན་འོ་དེ་ཚང་མ་དེ་ནི་ང་དང་སློབ་སྦྱོང་བཅོ་རྒྱུ་ཡོད་མཁན། ད་དེ་སྟེང་ནས་རྗེས་འཇུག་མཁས་པས་དེ་ནི་ག་ཟུག་བོད་དེ་མཁས་པ་ཡིན་འགྲོ་རྒྱ་གར་མཁས་པ་ཡིན་འགྲོ་དེ་ཚང་མས་ཉམས་ལེན་བཅོས་ཏེ་དེ་ནི་བརྒྱུད་པ་བོ་ཚང་མ་ང་དང་སྐལ་བ་ཡོད་པ་སང་དེ་ནི་དེ་ཚང་མ་སངས་རྒྱས་སི་གསུང་ཆོས་ལ་དེ་ནི་འབྲེལ་ཡོད་པ་སང་དེ་ནི་སངས་རྒྱས་སི་གསུང་ཆོས་པོ་ཡོད་དེ་ནོག། དེ་སོང་པ་བསྟན་པ་གནས་པ་རྣམས་གནས་པ་དང་ད་བསྟན་པ་ཡོང་དགོས་ས་ནོག་གཉིས། ད་དེ་ཙོགས་སུ་དེ་ནི་སངས་རྒྱས་སི་བསྟན་པ་ཞུ་མཁན་པོ། སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་ཅན། དེ་འཛིན་བྱེད་པ་སྨྲ་བྱེད་པ། སྒྲུབ་པར་བྱེད་པ་ཁོ་ནའོ་ཟེར་ཏེ་སློབ་དཔོན་དབྱིག་གཉེན་ནས་མངོན་པར་མཛོད་དེ་ན་གསུང་བ་མཛད་མཁན་ནི་དེ་ནི་ག་ཟུག་ང་དང་ལུང་སྡེ་སྣོད་གསུམ་ལ་འཆད་ཉན་བཅོ་མཁན་ནང་རྟོགས་པ་བསླབ་པ་གསུམ་ལ་ཉམས་ལེན་བཅོ་མཁན་ཅིག་ཡོད་ན་དེ་ནི་སངས་རྒྱས་སི་བསྟན་པ་གནས་ཏེ་ཡིན་ཟེར་ཏེ་གསུང་བ་མཛད་དེ་འདུག་པ། འོ་དེ་བོ་ཡིན་ཀྱག། གསུམ་པའོ། ད་བཞི་པའོ། ཆོས་གནས་པ་རྣམས་ཀྱི་རྗེས་སུ་འཇུག་པ་དང་། ཆོས་གནས་ཏེ་ཡོད་པ་ཙམ་ཞིག་འགྲིག་ག་མ་ནོག། ག་བོ་ཁྱེད་ན་དེ་བས་ན་ང་ཏང་འཇུག་དགོས་ས་ནོག་གསུང་བ་མཛད་དེ་འདུག། རྗེས་སུ་འཇུག་ཟེར་ན་མཉམ་པོ་དེ་ནི་ང་ཅག་སྟོན་པའི་རྗེས་འཇུག་ཅིག་ཡིན་དགོས་ས་ནོག་གསུང་ནོག། ད་ནང་པ་སངས་རྒྱས་པ་ཞིག་ཡིན་དགོས་ས་ནོག། ནང་པ་སངས་རྒྱས་པ་ཡིན་ཅེས་ལ་དེ་ནི་སྐྱབས་འགྲོ་སྡོམ་པ་ནས་འགོ་བཙུགས་སེ་ད་ང་ཏང་སེམས་བསྐྱེད་དེ་སྡོམ་པ། དེ་ཁ་ནས་བྱང་ཆུབ་སེམས་དཔའི་སྡོམ་པ། ད་དེ་ཁ་ནས་དེ་ནི་ང་ཏང་སྨོན་འཇུག་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས། དེ་ཟུག་གི་ཉམས་ལེན་ནི་ཚེར་ཁ་ཚང་མ་ཅོ་ཅེས་ཡོད་དེ་ནོག། འོ་དེ་ཟུག་ཞིག་ག་ང་ཏང་ཆ་དགོས་ཤེས་ཅན་ཅིག་གྱུར་དེ་དང་འབྱུང་འགྱུར་དགོས་ས་ནོག་གསུང་བ་ཚོ། ད་སོང་པ་སང་དེ་ནི་གཙོ་བོ་ཁྱེད་ན་སངས་རྒྱས་སི་དེ་ནི་ག་ཟུག་གསུང་མཛད་དེ་ཡོད་མཁན་ནི་གསུང་ཆོས་པོ་ལ་ང་ཏང་ཚང་མས་ཉམས་ལེན་ཅོ་དགོས་ས་ནོག། ཉམས་ལེན་མ་ཅོས་སང་ང་ལ་དེ་བོ་ལ་དེ་ནི་སློབ་སྦྱོང་ཅོ་དགོས་ས་ནོག། དེ་ཙོགས་སུ་སློབ་སྦྱོང་ཅོ་ཅེས་ཡོད་ས་ཞིག་ཡང་ཡོང་དགོས་ས་ནོག་ཟེར་ཏེ་ད་གཙོ་བོ་དེ་བོ་གསུང་བ་མཛད་དེ་འགྱིན་འདུག། རྗེས་སུ་འཇུག་པ་དང་། གཞན་གྱི་ཕྱིར་སྙིང་ནས་བརྩེ་བར་བྱེད་པའོ། ད་གཞན་ཕྱིར་སྙིང་ནས་བརྩེ་བ་གསུང་བ་མཛད་མཁན་པོ་ལ་དེ་ནི་འགྲེལ་བཤད་ཅོ་སྟངས་སྣ་ཁ་གཉིས་ཙམ་ཞིག་ཡོང་འདུག། ང་ཏང་དགེ་བའི་བཤེས་གཉེན་ཁ་ཅིག་གི་གསུང་སྟངས་ནང་བཞིན་ཅོ་ན། དེ་ནི་དེ་ཙོགས་སུ་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་པོ་ཆོས་སི་ཚེར་ཁ་བོ་ལ་ཁྲིད་མཁན་ནི་དེ་ནི་དགེ་བའི་བཤེས་གཉེན་ཅིག་ནང་ང་ཏང་འབྲེལ་ཡོང་དགོས་ས་ནོག། དེ་ནི་བརྩེ་བ་དང་ལྡན་ཏེ་ཡོད་མཁན་ནི་དགེ་བའི་བཤེས་གཉེན་ཅིག་གི་རྗེས་སུ་འཛིན་དགོས་ས་ནོག་ཟེར་ཏེ་གསུང་མཁན་ཅིག་ཡོང་འདུག། ད་ཡིན་ན་གཉིས་པའོ། དེ་ནི་གཙོ་བོ་དག་ས་ང་ཏང་ཉམས་ལེན་ནི་ཡང་ཕྱག་དཔེ་ཁ་ཅིག་གི་ནང་ང་དེ་ནི་ག་ཟུག་ཡོང་འདུག་ཞུ་ན། གཞན་ཕྱིར་སྙིང་ནས་བརྩེ་བ་ཞུ་མཁན་པོ་དེ་ནི་ཆོས་སྒྲུབ་པ་ཉམས་ལེན་ཅོ་མཁན་ལ་དེ་ནི་བདེན་པའི་ང་ཏང་ཞབས་ཏོག་མཛད་མཁན་བསྟན་པའི་སྦྱིན་བདག་ཅིག་ཡང་ཡོང་དགོས་ས་ནོག་ཟེར་ཏེ་འོ་ད་དེ་བོ་ཡོང་བ་མཛད་དོ། དེ་བོ་མ་ཁག་ཆེན་མོ་ཡིན་ཅེས་འདུག་ཅུ། སངས་རྒྱས་སི་བསྟན་པ་ན་ཤེས་སི་ཕིའ་བསྟན་པའི་སྦྱིན་བདག་ཅིག་ཡང་ཡོང་དགོས་ས་ནོག། དེ་མ་ཚད་པའི་ཆོས་སྒྲུབ་པ་ཉམས་ལེན་ཅོ་མཁན་ཅིག་གི་བསམ་བློ་བཏང་ན་ཡང་དེ་བོ་ལ་རོགས་ཅོ་མཁན་ཅིག་ཡང་ཡོང་དགོས་ས་ནོག། འོ་དེ་སྐྱོད་པ་སང་གཞན་ཕྱིར་སྙིང་ནས་བརྩེ་བ་ཞུ་མཁན་པོ་དེ་བོ་ལ་དེ་ནི་ང་ཏང་མཐུན་རྐྱེན་ཟས་གོས་གནས་མལ་ལས་མཐུན་རྐྱེན་ཅི་དང་ཅི་ཞིག་དགོས་ཤེས་ཡོད་ན་དེ་ཚང་མ་རིག་ག་མཛད་མཁན་པོ། ད་སྔན་མ་ནས་དེ་ནི་ང་ཏང་མཚམས་མ་སྒྲུབ་པ་ཉམས་ལེན་ཅོ་མཁན་ཀུན་ལ་མཚམས་པའི་མཚམས་རྒྱགས་མཚམས་ཆུ་ཟེར་ཏེ་རིག་མཁན་ཡོང་ང་ནོག། འོ་དེ་ཚང་མ་གཞན་ཕྱིར་སྙིང་ནས་བརྩེ་བ་ཞུ་མཁན་པོའི་ནང་ཆ་ཀྱག། ད་དང་དེ་རིང་དུས་ལ་ཡང་དེ་ནི་ང་ཏང་སྐུ་མཚམས་མ་བཞུགས་མཁན་ཡོད་འགྲོ། ཡ་དེ་ནི་དེ་གཅིག་པོ་ཙམ་མིན་པ་ང་ཏང་ཕྱག་དཔེ་གཟིགས་ག་མཛད་མཁན་ཡོད་ན། དེ་ནི་ཕྱག་དཔེ་གཟིགས་མཁན་ཀུན་ལ་མཐུན་འགྱུར་མཛད་མཁན་ཡོད་ན། འོ་དེ་བོ་དེ་ནི་གཞན་ཕྱིར་སྙིང་ནས་བརྩེ་བ་ཟེར་མཁན་པོ་དེ་བོ་འགྱུར་ར་ནོག། དེ་སྐྱོད་པ་སང་ད་དེ་ཙོགས་སེ་དེ་ནི་ང་ཏང་སངས་རྒྱས་འཇིག་རྟེན་དུ་བྱོན་དགོས་ཤེས་ཡིན་མཁན་དང་གཅིག། དམ་པའི་ཆོས་བསྟན་དགོས་ཤེས་ཡིན་མཁན་དང་གཉིས། ཆོས་བསྟན་པ་ཙམ་མ་ཡིན་པ་དེ་དེ་ནི་བསྟན་མཁན་པོ་གནས་དགོས་ཤེས་ཡིན་མཁན་དང་གསུམ། དེ་ནི་ད་ཆོས་གནས་ཏེ་ཡོད་མཁན་ནི་ད་ང་ཏང་རྗེས་འཇུག་སློབ་མ་འགྱུར་དགོས་ཤེས་ཡིན་མཁན་དང་བཞི། དེ་ནི་ཀ་བོ་ང་ཏང་སེམས་ཅན་གཞན་གྱི་དོན་ལ་སྙིང་བརྩེ་བ་ཆེན་མོ་ན་མཉམ་པོ། འོ་ད་དེ་ནི་ག་ཟུག་ང་ཏང་དེ་ནི་ཀ་བོ་དེ་བོ་ལ་རོགས་མཛད་མཁན་ཡ་ཏོ་ཅོ་མཁན་དེ་ཟུག་གི་དེ་ནི་སྦྱིན་པའི་བདག་པོ་ཅིག་དང་ང་ཏང་འཕྲད་དགོས་ཤེས་ཡིན་མཁན། ད་དེ་བོ་གཙོ་བོ་དེ་ལྟར་ད་དེ་སྣ་ཁ་ལྔ་བོ་ལ་བརྟེན་ཏེ་དེ་ནི་གཞན་འབྱོར་ལྔ་ཞུ་མཛད་མཁན་པོ་ཡིན་ཀྱག། སོང་པ་སང་དེ་ལྟར་རང་གཞན་གཉིས་ཀྱི་བཅུ་པོ་དེ་དག་དང་ལྡན་པ་ནི་འབྱོར་བ་ཕུན་སུམ་ཚོགས་པ་དང་ལྡན་པའོ། འོ་ད་དེ་ནི་རང་ངོས་ནས་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་ནང་གཞན་ལ་བརྟེན་ཏེ་ཚང་དགོས་ཤེས་ཅན་ནི་ཆ་རྐྱེན་ལྔ་གཉིས་ཀ་བསྡོམས་ཏེ་ 10 ཡིན་མཁན་པོ་དེ་ནི་གཞན་འབྱོར་ཕུན་སུམ་ཚོགས་པ་ཟེར་མཁན་པོ་དེ་བོ་འགྱུར་ཏེ་ཡོད་དེ་ནོག། དལ་འབྱོར་འཛོམས་པ་ལ་མི་ལུས་རིན་པོ་ཆེ་བརྗོད་པའི་རྒྱུ་མཚན་བསྟན་པ། ད་དེ་ཙོགས་སེ་དལ་བ་བརྒྱད་དང་འབྱོར་བ་བཅུ་ཚང་སེ་ཡོད་མཁན་ནི་དེ་ནི་མི་ལུས་པོ་ལ་དེ་ནི་མི་ལུས་རིན་པོ་ཆེ་ཟེར་ཏེ་ཞུ་བ་ནོག་པ། ད་མི་ལུས་རིན་པོ་ཆེ་ཞུ་དགོས་ཤེས་སི་རྒྱུ་མཚན་ཅི་ནོག་ཞུ་ན་ད་དེ་བོ་གསུང་བ་མཛད་དེ་ནོག། སྐྱོད་པ་སང་ང་ཏང་ཁ་སྐད་ལ་ཅི་ཐང་ནི་མ་མང་པོ་ཡོང་བ་ནོག། ད་ཁོ་མ་མི་ལུས་རིན་པོ་ཆེ་ཡིན་ནོག། འོ་ད་མི་ལུས་རིན་པོ་ཆེ་ཟེར་དགོས་ཤེས་ཅན་ནི་རྒྱུ་མཚན་གཙོ་བོ་ད་ཅི་ཡིན་ནོག་ཟེར་ན་ད་ཕྱག་དཔེ་ནང་ན་གསལ་པོ་བིང་འདུག་པ། དེ་ལྟར་དལ་འབྱོར་རྣམ་གཉིས་འཛོམས་པ་དེ་མི་ལུས་རིན་པོ་ཆེ་ཡིན་ནོ། ད་ཁ་ཐོག་བཤད་མཁན་ནི་དེ་ནི་ཀ་བོ་ལུས་དལ་བ་བརྒྱད་དང་འབྱོར་བ་བཅུ་ཚང་སྟེ་ཡོད་མཁན་ནི་དེ་ནི་མི་ལུས་རིན་པོ་ཆེ་ཅིག་ཡིན་ན་བུ་ཚ་ཡིན་འགྲོ་བུ་མོ་ཡིན་འགྲོ་ཀ་བོ་ཞིག་ཡིན་ན་དེ་བོ་མི་ལུས་རིན་པོ་ཆེ་ཡིན་ནོ། འོ་དེ་སོང་པ་སང་ད་ང་ཏང་ཡང་ཕྱོགས་ཞིག་ནས་སྤྱི་ཚོགས་ཁ་ཅིག་ན་དེ་ཚོའང་ཡོང་འདུག། བུ་མོ་བ་དེ་ནི་ང་ཏང་མཐོང་ཆུང་བཏང་མཁན། བུ་མོ་ཟེར་ན་དེ་ཧ་ལམ་མ་ནས་པ་མི་ལུས་རིན་པོ་ཆེ་མ་ནོག་ཟེར་མཁན་ཚོ་དེ་ཚོ་མ་སོག་པོ་ཡོང་འདུག། འོ་ད་དེ་བོ་མ་ནས་མེན་ཀྱག། གཙོ་བོ་དེ་ནི་ང་ཏང་མི་ཞིག་ཡིན་པ་ནས་པ་ལ་སྐྱེས་པ་ཡིན་འགྲོ་བུད་མེད་ཡིན་འགྲོ་ཚང་མ་ཙོགས་ཡིན་ནོག། དེ་མ་ཟད་པའི་ང་ཏང་དགོན་པ་ལྷ་ཁང་ཁ་ཅིག་གི་ནང་ཡང་བུ་མོ་ནི་ནང་ཁུལ་འཛུལ་ཆོག་མ་ནོག་ཟེར་མཁན་དེ་ཚོའང་ཡོང་འདུག། འོ་ད་དེ་ཚང་མ་ཁོ་རང་དུས་ཤིག་ག་བསྟུན་ཏེ་དེ་བའི་ཁ་ནས་ཁོ་ཀ་བོ་ཁྱེད་ན་ དགོན་པ་ལྷ་ཁང་བཞུགས་མཁན་ནི་རྟེན་ཀུན་ལ་གྲིབ་མི་ཆ་ཅེས་སི་ཕི་ཡ། དེ་ནས་དེ་བོ་སྔན་མ་དེ་ཟུག་ཞིག་གི་བྱས་ཏེ་ད་ཆ་མི་ཆོག་ཅེས་ཞིག་གི་ཕི་ཡ་བཤད་དེ་ཡིན་ནོག་མ་ནི་མ་ཆ་ན་རྒྱལ་ལ་ཡོད་ཀྱག་ཟེར་ཏེ་བཤད་དེ་ཡིན་ནོག་མ་ནི་ཐག་བཅད་དེ་བུ་མོ་ཡིན་ན་འདུ་ཁང་ནང་གོ་འཛུལ་མི་ཆོག་ཅེས་ཤིག་དེ་ཟུག་མ་ནི་མེན་ནོག་བ། འོ་དེ་སོང་པ་སང་བུ་མོ་ཡིན་ན་མི་ལུས་རིན་པོ་ཆེ་མ་ཡིན་མཁན་ཅང་མ་ནོག། དེ་སོང་པ་དེ་ཚང་མ་ང་ཏང་སྤྱིར་བཏང་ནས་མཁྱེན་དགོས་ཤེས་མ་ཁག་ཆེན་མོ་འདུག་བ། ཡིན་ནའང་ད་ཁོ་ང་ཏང་དགོན་པ་མཇལ་ལ་ཆ་མཁན་པོ་དེ་ནི་མི་རེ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 ་དྲིན་འདུག་མ་ནས་ཉན་ཅེས་མ་ནོག་བ། དེ་སོང་པ་སྤྱི་ཡོངས་ནས་ཆ་ན་ད་དེ་བོ་མ་ཆ་ན་ལྡེ་མོ་ཡོད་ཀྱག་ཟེར་མཁན་ནི་ཚུལ་ལ་བོར་བཏང་ཅེས་ནོག་མ་ནས་གཞན་ང་ཏང་རྒྱུ་མཚན་ཅང་གང་མེད་དེ་ནོག། འོ་དེ་སོང་པ་སང་ད་སྐྱེས་པ་ཡིན་འགྲོ་བུད་མེད་དེ་འགྲོ་གཉིས་ཀའང་མི་ལུས་རིན་པོ་ཆེ་ཡིན་ནོག། ཀ་བོ་དལ་འབྱོར་18་ཚང་སྟེ་ཡོད་ན་མི་ལུས་རིན་པོ་ཆེ་ཡིན་ནོག་ཟེར་ཏེ་ད་དེ་བོ་གསུངས་ཟེར་ཏེ་ནོག། སོང་པ་སང་རིན་པོ་ཆེ་ཞེས་བྱ་ཞེ་ན། ད་ཅི་ཕིའ་མི་ལུས་རིན་པོ་ཆེ་ཟེར་ར་ནོག་ཟེར་ར་ན་མཉམ་པོ་ཡིད་བཞིན་གྱི་ནོར་བུ་རིན་པོ་ཆེ་དང་ཆོས་མཐུན་པ་སྟེ་རྙེད་པར་དཀའ་བས་ན་རིན་པོ་ཆེ་ཞེས་བྱའོ། ཕན་འདོགས་ཆེ་བས་ན་རིན་པོ་ཆེ་ཞེས་བྱའོ་ཟེར་ཏེ་གསུངས་ཟེར་ཏེ་འདུག་ཨ། ད་ཡིད་བཞིན་གྱི་ནོར་བུ་རིན་པོ་ཆེ་ཞུ་མཁན་པོ། དེ་ནི་ང་ཏང་སྔན་མ་སྔན་མ་བསོད་ནམས་ཅན་ནི་མི་ཡོང་ལ་དེ་ཙོགས་སེ་ཡོད་མཇལ་ལད་ཀྱག་རྙེད་ད་ཀྱག། ཡིན་ནའང་དང་དེ་རིང་དུས་ལ་དེ་ནི་ང་ཏང་བསོད་ནམས་མེད་མཁན་པའི་རྗེས་སུ་དེ་ཙམ་མཇལ་རྒྱུ་རྙེད་མ་དཀོན་མོ་ན་ནི་དཀོན་མོ་ཡིན་ཀྱག་ཅུ། ཅི་ན་མེད་ན་དོན་དག་ཡིད་བཞིན་གྱི་ནོར་བུ་རིན་པོ་ཆེ་ཟེར་མཁན་པོ་ལ་སྣ་ཁ་མང་པོ་ཡོད་ཀྱག་པ། དེ་ཙོགས་སེ་ཐོབ་པ་ན་མཉམ་པོ་དེ་ནི་ག་ཟུག་ང་ཏང་ཐོབ་ཅེས་ལ་མ་ཁག་པོ་ཡིན་མཁན་གོ་མ་ཁོ་རང་གལ་ཏེ་ཐོབ་ན་དེ་ནི་ཁོ་བ་གསོལ་བ་ཅི་ཞིག་བཏབ་ནའང་དེ་ཚང་མ་དགོས་འདོད་དེ་འབྲས་བུ་སྟེར་ཐུབ་པས་ཟེར་ཏེ་གསུངས་པ་ནོག། འོ་དེ་ཙོགས་ཤིག་ཡིན་ནོག། མི་ལུས་རིན་པོ་ཆེ་ཟེར་མཁན་པོ་ཅི་ཡ་ཟེར་ན་གོ་མ་ང་ཏང་ཐོབ་ཅེས་ལའང་མ་ཁག་པོ་ཡོད་དེ་ནོག། གལ་ཏེ་ཐོབ་ཀ་ཐོབ་ན་ནི་ང་ཏང་ཨི་བི་ན་ཐུགས་བསམ་རྒྱ་ལ་སལ་ཐུབ་ན་ཕན་ཐོགས་ངོ་མ་ཧ་ལས་ཤེས་སེ་ཕན་ཐོགས་ཆེན་མོ་ཅན་ཅིག་ཡིན་ནོག། དེ་ཡིན་མཁན་པའི་ཞག་སེ་ང་ཏང་མི་ལུས་རིན་པོ་ཆེ་ཟེར་ཏེ་ཟེར་ར་ནོག་ཟེར་ཏེ་འོ་ད་དལ་འབྱོར་18་ཚང་སྟེ་ཡོད་མཁན་པོ་ལ་མི་ལུས་རིན་པོ་ཆེ་ཟེར་ཏེ་ཞུ་ཡོད་ཀྱག་ཞེས་བྱའོ། ད་དེ་ནས་དལ་འབྱོར་རྙེད་པར་དཀའ་བ། དེ་ལ་རྙེད་པར་དཀའ་བ་ནི་བྱང་ཆུབ་སེམས་དཔའི་སྡེ་སྣོད་ལས། ད་ཨི་བོ་ཙོགས་དེ་ནས་དལ་འབྱོར་རྙེད་པར་དཀའ་བ་ཟེར་ཏེ་གསུངས་པ་ཟེར་ཏེ་འདུག། ཐོབ་ཅེས་ལ་མ་ཁག་པོ་ཡིན་ནོག། ཐོབ་ཅེས་ལ་མ་ཁག་པོ་ཡིན་མཁན་པོ་ལ་དེ་ནས་ག་ཟུག་བྱང་ཆུབ་སེམས་དཔའི་སྡེ་སྣོད་རེ་ན་དེའུ་གསུངས་པ་ཟེར་ཏེ་ནོག། མི་འགྱུར་བ་ནི་དཀའ་བ་སྟེ། མི་སྲོག་ཐོབ་པའང་དཀའ་བ་ཡིན། དམ་པའི་ཆོས་ཐོབ་དཀའ་བ་སྟེ། སངས་རྒྱས་འབྱུང་བ་དཀའ་བ་ཡིན། ད་དེ་རིང་ང་ལ་དེ་ནས་དེ་ཙོགས་སེ་མིའི་ལུས་རྟེན་ཐོབ་ཅེས་སང་ཁག་པོ་འདུག་ལ། དེ་ན་ནས་དལ་འབྱོར་18་ཚང་སེ་མིའི་ལུས་རྟེན་ཐོབ་ཅེས་ལ་ཁག་པོ་ཞིག་འདུག། དེ་ཙོགས་སེ་དེ་ང་ཏང་མིའི་སྲོག་ཐོབ་པའང་ཁག་པོ་ཡིན་ནོག་ལ། དེ་ན་ནའང་དལ་འབྱོར་18་ཚང་སེ་ཡོད་མཁན་ནི་མིའི་སྲོག་རིན་ཆེན་ཅིག་ཐོབ་ཅེས་དེ་བས་སང་ཁག་པོ་ཡིན་མཁན། དེ་ནས་དེ་མ་ཚད་པའི་སངས་རྒྱས་ང་ཏང་གསུང་བ་མཛད་མཁན་ནི་གསུང་ཆོས་པོ་ཐོབ་ཅེས་ལ་མ་ཁག་པོ་འདུག་ལ། དེ་ནས་དེ་ན་ནའང་ཐེག་པ་ཆེན་པོའི་གསུང་ཆོས་ལྟ་ན་མཛད་ཅེས་ལ་མ་ཁག་པོ། འོ་དེ་ནི་སངས་རྒྱས་འཇིག་རྟེན་དུ་ཕེབས་ཅེས་པོ་ཁོ་རང་མ་ཁག་པོ་ན་ནི་ཁག་པོ་འདུག་ཟེར་ཏེ་ད་དེ་ཟུག་གསུང་བ་མཛད་དེ་འདུག་ཞེས་གསུངས་པ་དང་། སྙིང་རྗེ་པདྨ་དཀར་པོའི་མདོ་ལས་ཀྱང་། མིར་སྐྱེ་བ་ནི་རྙེད་པར་དཀའ། དལ་བ་ཕུན་སུམ་ཚོགས་པ་རྙེད་པར་དཀའ། སངས་རྒྱས་འཇིག་རྟེན་དུ་འབྱུང་བའང་རྙེད་པར་དཀའ། དགེ་བའི་ཆོས་ལ་འདུན་པ་རྙེད་པར་དཀའ། ཡང་དག་པའི་སྨོན་ལམ་ཡང་རྙེད་པར་དཀའ་བ་ལགས་སོ། འོ་དེ་གསུངས་པ་སངས་རྒྱས་དེ་ནི་ག་ཟུག་ང་ཏང་ཡིན། ད་དེ་རིང་ང་ལ་ཞུ་མཁན་ཚོ། དེ་ཚོ་གཞན་ངོས་ནས་ཚང་དགོས་ཤེས་བྱས་ནས་གཞན་འགྱུར་ང་མ་ཁག་པོ་ཞིག་འདུག། ད་དེ་ན་ན་དེ་ནི་ང་ཏང་ད་ཅི་ཞུ་ཆོག་ག་རེད། དགེ་བ་ཕུན་སུམ་ཚོགས་པ་རྙེད་པར་དཀའ། སངས་རྒྱས་འཇིག་རྟེན་དུ་འབྱུང་བ་རྙེད་པར་དཀའ། དགེ་བའི་ཆོས་ལ་འདུན་པའང་རྙེད་པར་དཀའ། འོ་དེ་བོ་མ་ཁག་ཆེན་མོ་འདུག། ད་དགེ་བའི་ལ་ཆོས་ཅོ་ཤེས་ཤེས་པའི་མགོ་མ་ང་ཏང་མ་ཆོས་ཅོ་དགོས་སེ་བསམ་མཁན་ནི་བསམ་པ་སྐྱེ་ཅེས་པོ་ཁོ་རང་མ་ཁག་པོ་ཡིན་ཀྱག་ཞུ་ནོག། ད་དགེ་བ་དལ་འབྱོར་18་ཚང་སྟེ་ཡོད་ནའང་མི་ཁ་ཅིག་ཡོང་བ་ནོག་ལ། གང་དང་དལ་འབྱོར་18་ཁོ་སྤྱིར་བཏང་ནས་ཆ་རྐྱེན་པོ་ལ་མོ་ཞིག་གི་མཉམ་པོ་ཚང་ཅེས་ཡོད་ན་ཡང་ཁོ་ཆོས་ཅོ་ཤེས་སི་བསམ་བློ་ཁོ་རང་མ་ནས་མ་འཁོར་མཁན་པའི་ཆ་སེ་མི་ཚེ་ནང་ཁོ་འཁོར་ཡིན་ཅེ་ན་ལུས་ཆ་མཁན་ཡོང་དུ་བ། འོ་དེ་སོང་པ་ཆོས་ཅོ་ཤེས་སི་བསམ་བློ་མགོ་མ་ནས་ཡོང་དགོས་ཤེས་པོ་ཁོ་རང་མ་ཁག་ཆེན་མོ་ནོག། དེ་བོ་ཡོང་ཅེས་ལ་མ་ཁག་པོ་ཞིག་འདུག། ཡང་དག་པའི་སྨོན་ལམ་ཞུ་ས་དེ་ནི་ང་ཏང་དེ་ཚོ་ཆོས་དགེ་བའི་རྒྱ་ལ་ཆ་ཅེས་སི་ཕིའ་སྨོན་ལམ་ཡང་དག་པ་ཞིག་བཏབ་དགོས་ས་ཀྱག། འོ་དེ་ཡིན་མཁན་པའི་ཆ་སེ་དེ་ནི་ང་ཏང་དགོན་པ་ལྷ་ཁང་རྟེན་སྐུ་གསུང་ག་རུ་ཡོད་ན་ཡང་འོ་དེ་བས་ན་སྐབས་ལ་དེ་ནི་ང་ཏང་བདེན་པའི་མ་ནི་སྨོན་ལམ་རྒྱ་ལ་ཞིག་སྙིང་ཁོང་རུས་པའི་གཏིང་ནས་སྨོན་ལམ་འདོན་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག་དཀའ་བ་ལགས་སོ་ཞེས་གསུངས་སོ། འཕགས་པ་སྡོང་པོ་བཀོད་པའི་མདོ་ལས་ཀྱང་། སྡོང་པོ་བཀོད་པའི་མདོའི་ནང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། མི་ཁོམ་པ་བརྒྱད་ལས་ལྡོག་པའང་རྙེད་པར་དཀའ། མི་ཁོམ་པ་བརྒྱད་ལས་ལྡོག་པ་ཞུ་ན་དེ་བས་དེ་ནི་ང་ཏང་མི་ཁོམ་པ་བརྒྱད་པོ་མེད་མཁན་སོང་སྟེ་ཞུ་ནོག། མི་ཁོམ་པ་བརྒྱད་མེད་མཁན་ཆ་ཅེས་ལ་ཁག་པོ་ཞིག་འདུག་ཅེས་ཞུ་ན་ཁོམ་ཐུབ་པ་མི་རུག་ཞུ་ནོག། མི་འགྱུར་བ་རྙེད་པར་དཀའ། མིའི་ལུས་རྟེན་ཐོབ་ཅེས་ལ་ཁག་པོ་འདུག། དལ་འབྱོར་དལ་བ་ཕུན་སུམ་ཚོགས་པའང་རྙེད་པར་དཀའ། འོ་ད་དེ་ནི་ང་ཏང་དལ་བ་ཕུན་སུམ་ཚོགས་པ་དཀའ་བོ་དེ་ནི་ད་ས་ང་ཏང་དེ་ཆོས་ཅོ་ཅེས་སི་མཐུན་རྐྱེན་ཚང་མ་དེ་ནི་ང་ཏང་སྒྲུབ་ཐུབ་ཅེས་པའང་ཁག་པོ་ཞིག་འདུག། ཕུན་སུམ་ཚོགས་པ་རྣམ་པར་དག་པ་ཡང་རྙེད་པར་དཀའ། སངས་རྒྱས་འབྱུང་བ་ཡང་རྙེད་པར་དཀའ། དབང་པོ་མ་ཚང་བ་མེད་པའང་རྙེད་པར་དཀའ། འོ་དེ་ནི་དབང་པོ་མ་ཚང་མཁན་ཅིག་ ཐོབ་ཅེས་ལ་ཁག་པོ་འདུག་ཞུ་ནོག། དང་དེ་རིང་དེ་ནི་ང་དང་དབང་པོ་མ་ཚང་མཁན་མ་མང་པོ་ཡོད་དེ་ནོག་ག། དབང་པོ་སྐྱོན་ཤོར་ཏེ་ཡོད་མཁན། འོ་དེ་སོང་པ་སང་དེ་གཙོ་བོ་ལུས་རྟེན་ཅིག་ཡང་ལེན་ཅེས་ལ་སླ་མོ་ཆ་རུག་གསུངས་ནོག། སོང་པ་ང་དང་དག་ས་མིག་གིས་མཐོང་འདུག། རྣམ་ཅོག་ཚོར་འདུག། འོ་དེ་མ་ཚད་པའི་དེ་ནི་ང་དང་འགྲུལ་ཉན་འདུག། ཅི་ཚང་མ་དབང་པོ་ཚང་མ་ཀ་བོ་ལས་རྒྱལ་ལ་ཅོ་ཉན་ན་ན་དེ་ནི་དེ་བོ་སྔན་མ་བསོད་ནམས་ལ་བརྟེན་ཏེ་ཡོང་ས་ནོག། ད་དེ་སོགས་པོ་དེ་ནི་ང་མ་ཁག་པོ་ཞིག་ནོག་གསུངས་ནོག། སངས་རྒྱས་ཀྱི་ཆོས་ཉན་པ་ཡང་རྙེད་པར་དཀའ། སྐྱེས་བུ་དམ་པ་དང་འགྲོགས་པ་ཡང་རྙེད་པར་དཀའ། ཡང་དག་པའི་དགེ་བའི་བཤེས་གཉེན་རྣམས་ཀྱང་རྙེད་པར་དཀའ། འོ་ད་དགེ་བའི་བཤེས་གཉེན་རྣམས་ནི་ཡང་དག་པའི་དགེ་བའི་བཤེས་གཉེན་ཞུ་དོ། ད་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཞུ་ཡོད་ཀྱང་། དགེ་བའི་བཤེས་གཉེན་ཡིན་ན་ཟུག་ང་དང་མང་པོ་ཐོབ་ཅེས་ཡིན་ནོག། དེ་ན་ན་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཞིག། དགེ་བའི་བཤེས་གཉེན་ནང་དེ་ནི་བདེན་པའི་ཅིག་གོ། ཀ་བོ་ཁྱེད་དང་ལམ་ལ་རྒྱལ་ལ་ཞིག་བཅོས་ཏེ་བསྟན་ཐུབ་མཁན་ཅིག། ཁུངས་ཡོད་མཁན་ཅིག། བསྟན་ཐུབ་མཁན་ཅིག་དེ་ཙོགས་ཐོབ་ཅེས་མ་ཁག་པོ་འདུག་གསུངས། ཡང་དག་པའི་རྗེས་སུ་བསྟན་པ་ཉེ་བར་སྒྲུབ་པ་ཡང་རྙེད་པར་དཀའ། དེ་ནི་ག་ཟུག་ང་དང་ཆོས་ཅིག་ལྟ་ནའང་དེ་བོ་རྒྱལ་ལ་ཞིག་གི་ཐོག་ང་དང་སྒྲུབ་ཅེས་སི་ཕི་ཡ་དེ་ཡང་ཁག་པོ་ཆ་རུག། ཡང་དག་པའི་གི་འཚོ་བ་རྙེད་པར་དཀའ། ཡང་དག་པའི་འཚོ་བ་ཞུ་ན་དེ་ནི་འཚོ་བའི་ནང་ན་དང་འཇིག་རྟེན་ནི་འཚོ་བ་ཙམ་ཞིག་མ་ནི་མིན་པ། འཇིག་རྟེན་ཆོས་བརྒྱད་ལ་འཚོ་བ་མ་ནི་མིན་པ། འཚོ་བ་བོ་ཁྱེད་དང་བདེན་པའི་རང་ང་དང་ཆོས་སྒྲུབ་ཅེས་སི་ཕི་ཡ་འཚོ་བ་སྐྱེལ་ཐུབ་མཁན་ཅན་ཅིག་དེ་བོ་མ་ཁག་པོ་འདུག། མི་ཡི་འཇིག་རྟེན་ཆོས་དང་རྗེས་སུ། མི་ཡི་འཇིག་རྟེན་ན་ཆོས་དང་རྗེས་སུ་མཐུན་པའི་གི་ཆོས་ལ་ནན་ཏན་བྱེད་པའང་རྙེད་པར་དཀའ་གསུངས་དང་། མི་ཡི་འཇིག་རྟེན་ན་ཡོད་ན་ཡང་དེ་ནས་དེའི་འཇིག་རྟེན་ནི་ག་ཟུག་གནས་སྟངས་ཅིག་ཡིན་ནའང་དེ་ནང་བསྟུན་ཏེ་ཡོད་མཁན་ནི་དེ་ནི་ང་དང་ཆོས་རྒྱལ་ལ་ཞིག་དེ་བོ་དེ་ནི་ང་དང་ཁག་ཆེན་མོའི་ཚུལ་ལ་ང་དང་ཚང་མས་མཉམ་པོ་མཉམ་པོ་ཁྲིད་དེ་ཁྱེར་ཐུབ་ཅེས་པའང་མ་ཁག་པོ་ཞིག་ཡིན་ནོག། དེ་ཙོགས་སྤྱི་ཚོགས་ཤིག་ནང་སྐྱེ་ཅེས་ལའང་། ཞེས་གསུངས་པ་དང་བྱང་ཆུབ་སེམས་དཔའི་སྤྱོད་འཇུག་ལས་ཀྱང་། ད་དེ་བས་ན་ཅི་གསུང་བ་མཛད་དེ་ནོག་ཞུ་ན། མདོར་ན་དལ་འབྱོར་འདི་ནི་ཤིན་ཏུ་རྙེད་པར་དཀའ། སྐྱེས་བུ་དོན་གྲུབ་ཐོབ་པར་གྱུར་པ་ལ། གལ་ཏེ་འདི་ལ་ཕན་པ་མ་བསྒྲུབས་ན། ཕྱི་ནས་ཡང་དག་འབྱོར་བ་ག་ལ་འགྱུར། ཟེར་ཏེ་གསུང་བ་མཛད་དེ་འདུག། འོ་ད་དེ་གསུང་བ་མཛད་མཁན་ནང་བཞིན་ནི་ད་དལ་བ་བརྒྱད་དང་འབྱོར་བ་10་ཚང་སྟེ་ཡོད་མཁན་ནི་མི་ལུས་རིན་པོ་ཆེ་འདི་ཁྱེར་ཏེ་ན་མང་སྟེ་ང་དང་ཐོབ་ཅེས་ལ་མ་ཁག་པོ་ཞིག་ཡིན་ནོག། གལ་ཏེ་ཨི་བོ་ཐོབ་པ་ན་དེ་ནི་པུ་རུ་ཁ་ཞུ་ཟེར་ཏེ་ནུས་པ་དང་ལྡན་ཏེ་ཡོད་མཁན་ཞུ་ཡོད་ཀྱང་། གལ་ཏེ་ཐོབ་ཀ་ཐོབ་ན་དེ་ནི་སྐྱེས་བུ་ཀ་བོ་ནུས་པ་དང་ལྡན་ཏེ་ཡོད་མཁན་ནི་ཨི་མི་ལུས་པོ་དེ་ནི་ང་དང་ཡང་ཡང་ནས་ཡང་ལེན་ཅེས་ལ་མ་ཁག་པོ་ན་ཁག་པོ་འདུག་ཟེར་ཏེ་གསུང་བ་མཛད་དེ་ནོག། གསུངས་པ་སང་དེ་གསུངས་པ་དག་ས་ཐོབ་མཁན་ནི་མི་ཚེ་བའི་ནང་རྒྱལ་ལ་བཅོས་ཏེ་རང་རང་སོ་སོའི་ཐུགས་བསམ་གསལ་ཏེ་ཆོས་དགེ་བ་རྒྱལ་ལ་ཞིག་སྒྲུབ་མ་ཐུབ་ན་ཡང་རྟིང་བཞིན་ཨི་ཙོགས་མི་ལུས་ཕུན་སུམ་ཚོགས་པ་ཞིག་ཀ་བོ་ང་དང་ལུས་དལ་འབྱོར་རྣམ་གཉིས་དང་ལྡན་པ། འོ་དེ་ཙོགས་སུ་ཐོབ་ཅེས་པོ་མ་ཁག་པོ་འདུག་ཟེར་ཏེ། ད་དེ་བོ་དེ་ན་གཙོ་བོ་གསུང་བ་མཛད་དེ་ཡིན་ནོག། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།